ມດີໃຈ. ສະບາຍດີ ສະບາຍດີກ່ອນ. ສະບາຍດີ. ມື້ນີ້ຮອດມື້ທີ່ພໍ່ຊິໄປເອົາກ່ອງປິດສະໜາໃຫ້ອ້າຍນ້ຳແລ້ວ ດີໃຈບໍ່? ຢາກດູແຮງ ຢາກດູເປັນຂອງຈິງແລ້ວ. ຢາກດູເປັນຂອງຈິງແລ້ວ. ດຽວມາລົມກັບອີ່ພໍ່ກ່ອນ. ອ້າຍນ້ຳຄິດວ່າຢູ່ໃນກ່ອງປິດສະໜາແມ່ນຫຍັງ? ຂອງຫຼິ້ນ. ຂອງຫຼິ້ນ. ແມ່ນ. ແຕ່ອ້າຍນ້ຳບໍ່ຮູ້ວ່າແມ່ນຫຍັງ ແມ່ນບໍ່? ແມ່ນ. ອ້າຍນ້ຳຢາກດູແຮງແລ້ວບໍ່? ຢາກດູຄືຂອງຫຼິ້ນຢ່າງນັ້ນ. ຂອບຄຸນກ່ອນ ຂອບຄຸນ FC ກ່ອນ. ຂອບຄຸນຄັບ ທີ່ສົ່ງ ທີ່ສົ່ງຂອງ ກ່ອງປິດສະໜາ ທີ່ສົ່ງກ່ອງປິດສະໜາມາໃຫ້ອ້າຍນ້ຳ. ອ້າຍນ້ຳຊິໄດ້ເປີດແລ້ວບໍ່? ອ້າຍນ້ຳຢາກເປີດແຮງລະ. ແມ່ນ. ອ້າຍນ້ຳນອນຫຼັບຢູ່ບໍ່? ອ້າຍນ້ຳນອນຫຼັບຢູ່ບໍ່? ອ້າຍນ້ຳຢາກເປີດກ່ອງປິດສະໜາຈັກວັນແລ້ວ? ຕອນເມື່ອກີ້ອ້າຍນ້ຳນອນຫຼັບນະ ຕອນເມື່ອກີ້ອ້າຍນ້ຳມືນຕາອອກມາ. ອ້າຍນ້ຳຝັນບໍ່? ແລ້ວກໍພົບວ່າ ມີກ່ອງປິດສະໜາ. ເຫັນ ເຫັນ ມາ ພໍ່ກັບແມ່ນະກອດກັນ. ມາ ແມ່ນ. ມື້ນີ້ອີ່ພໍ່ຊິໄປເອົາກ່ອງປິດສະໜາໃຫ້ເດີ. ອ້າຍນ້ຳເຝົ້າຮ້ານໃຫ້ແມ່ເດີ. ໂດຍ. ໂອເຄເນາະ. ຂອບຄຸນ FC ຈາກຊຽງລາຍ. ຂອບຄຸນຄັບ. ຂໍໃຫ້ມີຄວາມສຸກມາກໆ. ຂໍໃຫ້ມີຄວາມສຸກມາກໆ. ຝາກກ່ອງປິດສະໜາມາໃຫ້ນ້ອງນ້ຳ. ຝາກກ່ອງປິດສະໜາມາໃຫ້ນ້ອງນ້ຳ. ຂອບຄຸນຫຼາຍໆ. ຂອບຄຸນຫຼາຍໆ. ດີໃຈ. ໄປແລ້ວ ສະບາຍດີ. ໄປເອົາກ່ອງປິດສະໜາໃຫ້ນ້ອງນ້ຳມື້ນີ້. ເອົາກ່ອງໃຫ້ນ້ອງນ້ຳເນາະ ກໍຂໍຂອບພະຄຸນເນາະ FC ທີ່ຝາກກ່ອງ ຈາກຊຽງລາຍ ຈາກຊຽງລາຍເນາະ ເພິ່ນຝາກກ່ອງຂອງຂວັນໃຫ້ອ້າຍນ້ຳ. ກ່ອງປິດສະໜາ ກ່ອງປິດສະໜາ. ນອນບໍ່ຫຼັບມາສາມມື້ແລ້ວບໍ່? ຖ້າຢູ່ພີ່ນ້ອງ. ຝົນຕົກແລ້ວນີ້. ຕົກ ໄປ ເຮົາອອກກັນເລີຍ ເພາະວ່າເຮົາຍັງໄປແວະບໍ່ຕ້ອມກ່ອນ. ດຽວບໍ່ຕຽງກຳລັງເດີນທາງອອກໄປທ່າແຂກພີ່ນ້ອງ. ດຽວໄປຊວນບໍ່ຕ້ອມຂ້າມໄປເອົາເຄື່ອງທີ່ FC ຝາກມາຈາກຊຽງລາຍເນາະ ແລ້ວກະອີກຫຼາຍໆບ່ອນທີ່ເພິ່ນຝາກມາ ດຽວເຮົາຊິໄປເອົາໃນມື້ນີ້ເລີຍ. ໄປພີ່ນ້ອງ ອອກເດີນທາງມາເຄິ່ງທາງແລ້ວຕອນນີ້. ດຽວຊິໄປແວະບໍ່ຕ້ອມກ່ອນ ເພາະວ່າຊິຊວນບ່າວຕ້ອມຂ້າມໄປເອົາ ເພາະວ່າລົດບໍ່ຕຽງຂ້າມໄປຝັ່ງໄທບໍ່ໄດ້ເນາະ ກໍຊິເອົາລົດບ່າວຕ້ອມ ຊິຫາບ່າວຕ້ອມໄປເອົາມາໃຫ້. ນ້ອງນ້ຳລະແມ່ນໃຈຈົດໃຈຈ່ອລະ ຫຼາຍມື້ລະເພິ່ນຖ້າ ຕັ້ງແຕ່ເພິ່ນໄປນອນໂຮງໝໍມາຫຍັງ ເພິ່ນກະຖ້າເປີດກ່ອງປິດສະໜາ. ໄດ້ຍິນພໍ່ເວົ້າລະແມ່ນດີໃຈແຮງ ມື້ໜຶ່ງຫາຈົນໄຫ້. ເອີ ຈົນໄຫ້ ຢາກເປີດແຮງ ຢາກເປີດກ່ອງປິດສະໜາແຮງແລ້ວ. ແລ້ວພໍ່ໄປຫຼຸດປາກວ່າເປັນຂອງຫຼິ້ນ ກໍເລີຍຮູ້ວ່າເປັນຂອງຫຼິ້ນ ແຕ່ຍັງບໍ່ຮູ້ວ່າແມ່ນຫຍັງ. ກໍລໍເບິ່ງພີ່ນ້ອງວ່າຄວາມດີໃຈຂອງນ້ອງນ້ຳຊິດີໃຈສ່ຳໃດເນາະ. ແຕ່ວ່າເຮົາຊິແວະບໍ່ຕ້ອມກ່ອນຈັກໜ້ອຍໜຶ່ງ. ບໍ່ຮູ້ວ່າເພິ່ນຢູ່ຢູ່ບໍ່ ບໍ່ໄດ້ນັດເລີຍເດ້ພີ່ນ້ອງເອີຍ. ໃກ້ຊິຮອດລະ. ກໍປົກກະຕິກໍຫ່າງກັນປະມານ 50 ກິໂລເນາະ ຈາກບ້ານບໍ່ຕຽງຄຳມາຫາບ້ານນາດີ. ນີ້ ຮອດແລ້ວ. ມີສີສັນເນາະ ເອົາທຸງມາໃສ່. ເຄື່ອງປະດັບຫຼາຍ. ຊ່ວງຍາມໜາວໆ ກໍຊິເປັນຈັ່ງຊີ້ແຫຼະ ແຫ້ງເບິດເນາະ ນ້ຳຈົນແຫ້ງເບິດ. ບັດຍາມຝົນເພາະວ່າເຕັມເບິດ. ແຕ່ວ່າທາງເຂົ້າບ້ານເພິ່ນນີ້ຄລາສສິກຂະໜາດ ໄດ້ບັນຍາກາດດີແຮງ. ເບິ່ງຮົ້ວທາງເຂົ້າບ້ານເພິ່ນ. ຢູ່ຢູ່ບໍ່? ບໍ່ໄດ້ນັດໄວ້ນີ້. ແມ່ນໄປອອກງານແລ້ວບໍ່? ນີ້ຄືບໍ່ເຫັນລົດ. ນັ້ນ ໄປທາງໃດແລ້ວ? ບໍ່ໄດ້ໂທຫາກັນບໍ? ບໍ່ໄດ້ນັດໄວ້ ຢູ່ນະ ບໍ່ຮູ້ວ່າຢູ່ຫຼືບໍ່. ເຮີ້ຍ ມີຮອດບໍ່ນັດ? ແມ່ນ ພີ່ນ້ອງເອີຍ ເປັນຄຳຕະຫຼອດ. ດຽວລອງເຊັກເບິ່ງກ່ອນ ໂຕອີ ສັນຍານໂຕອີ. ໄປ ດຽວລົງໄປເບິ່ງ ຢູ່ນີ້ກໍຄືວ່າບໍ່ຢູ່ເນາະ. ມາ ດຽວລົງເບິ່ງກ່ອນພີ່ນ້ອງເອີຍ. ເອີຍ ຢູ່ຢູ່ບໍ່? ຄືວ່າປິດ ເຊເວັ່ນກໍປິດບາດນີ້ ລົດກໍບໍ່ຢູ່. ຈິຈິ ພໍ່ກັບແມ່ໄປໃສຈິຈິ? ຮະ? ພໍ່ກັບແມ່ຈິຈິໄປໃສ? ໂອ້ ເຫັນແຕ່ລົດຈັກພີ່ນ້ອງເອີຍ. ດຽວເຂົ້າເບິ່ງໜ້ອຍໜຶ່ງກ່ອນ. ລຳໂພງກໍຍັງເຕັມຢູ່. ຄືບໍ່ເຫັນ. ນ້ອງຈ້ອຍ ຢູ່ເຮືອນບໍ່? ນ້ອງຈ້ອຍເອີຍ ມີຄົນຢູ່ບໍ່? ມີໃຜຢູ່? ຮະ? ຈ້ອຍເດ້ສະ? ໄປແຍ່ໄຂ່ມົດແດງ. ເອີ ບໍ່ຕ້ອມເດ້? ເອີ ລາວຢູ່ໃສ? ອອກໄປແລ້ວ. ອໍ ອອກໄປທ່າແຂກຫັ້ນນະ? ໂອ້ ໄປຖ່າຍຢູ່ທ່າແຂກແລ້ວ. ໂອ້ ນ້ອງຈ້ອຍລາວໄປອັນແຍ່ໄຂ່ມົດຫວາ? ໄປ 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 ດຽວໂທຫາເພິ່ນໜ້ອຍໜຶ່ງກ່ອນ. ໂອ້ ຈ້ອຍລາວໄປອັນນັ້ນ ໄປແຍ່ໄຂ່ເນາະ. ແມ່ນ ແຍ່ໄຂ່ມົດລະ. ອໍ ດຽວໂທຫາເພິ່ນໜ້ອຍໜຶ່ງກ່ອນ. ດຽວລໍຖ້າບ່າວຕ້ອມກ່ອນຈັກໜ້ອຍພີ່ນ້ອງເອີຍ ເພາະວ່າເພິ່ນໄປມະຫາໄຊ. ດຽວພວກເຮົາຖ້າເພິ່ນມາແລ້ວກໍຊິຕຽມໂຕອອກເດີນທາງຂ້າມໄປນະຄອນພະນົມເນາະ ເພາະວ່າຕຽມຊິໄປເອົາເຄື່ອງທີ່ FC ບ່າວຕຽງຝາກມາເນາະ. ໄດ້ໃຊ້ງານຢູ່ບໍ່ນີ້ເຮີ? ຈັ່ງວ່າຢູ່ ເຮົາກໍຖ້າເບິ່ງຢູ່ ໄດ້ຂຶ້ນ ເນາະ. ເອີ ວ່າເພິ່ນຊິເຮັດແບບໃດ? ວ່າຊິລາກຕູ້ ຊິເບິ່ງເອົາລົດຈັ່ງໃດ ເພິ່ນລາກຕູ້ໄປ ໜັກເຕີບໃດນີ້ ແມ່ນບໍ່? ໂອ້ ສົມຄວນເດີນີ້ເບິ່ງ. ອໍ ໂຕ ຍົກບໍ່ໄດ້ຢາກຂຶ້ນເດີ. ເຫຼັກກໍໜາຢູ່ໃດເນາະ. ເພິ່ນໃຊ້ເຫຼັກໜາຢູ່ໃດນີ້. ເພິ່ນຄືບໍ່ເສີມແນບວ່າຫວ່າງນີ້ເນາະ ເຈົ້າວ່າບໍ່? ມັນກໍຢາກມີຄານນີ້ແຫຼະ ເສີມແນບ ເສີມແນບໃສ່ໂຕນີ້ຫັ້ນນະ. ເອີ ໃຫ້ອັນນີ້ມັນວິດຕີນ ແລ້ວກະເວລາມັນໄປມັນໜ້າຈະບໍ່ສະທ້ອນ. ເອີ ຂ້ອຍກໍຖ້າເບິ່ງ ເຈົ້າກໍຖ້າເບິ່ງຄືກັບຂ້ອຍນີ້ເນາະ. ແມ່ນ ຖ້າລຸ້ນຈັກມື້ເດ້ ຊິລອງເບິ່ງຕູ້ນີ້ ລາກຕູ້ນີ້ວ່າ. ເອີ ເພິ່ນໄປມະຫາໄຊ ດຽວຈັກໜ້ອຍມາ. ດຽວຈັກໜ້ອຍເອົາລົດໄປ ຂັບລົດຂຶ້ນມາໄວ້. ຂັບຂຶ້ນມາ. ເອົາເດ້ ຂັບມາໄວ້ຢູ່ນີ້ລະ. ເບິ່ງ ດຽວໄປໄຂຕູ້ກ່ອນນະ ດຽວໄປເອົາຂຶ້ນມາກ່ອນ ເອົາເຂົ້າມາໄວ້. ຈີຈີອອກເດີ ຈີຈີເດີ. ໂທຫາລາວແລ້ວ ໂທແລ້ວ. ຈີຈີ ແມ່ຈະໄປໃສຈີຈີ? ແມ່ຈະໄປແຍກໄຂ່ມົດບໍ? ແມ່ຂ້ອຍລືມເດີ ເອົາລົງ ດຽວຂ້ອຍຈະຊາດມັນໄວ້ໃຫ້ເຈົ້າ. 90% ລະ ຢ່ານະ ເອີ ແລ້ວ ດຽວລໍຖ້າບ່າວຕ້ອມໄດ້ແລ້ວພີ່ນ້ອງ. ເດ້ພີ່ນ້ອງ ໃນຂະນະທີ່ພວກເຮົາລໍຖ້າບ່າວຕ້ອມເນາະ ດຽວບ່າວຕຽງກໍຊິຍ່າງເລາະເບິ່ງໝູ່ບ້ານກ່ອນພີ່ນ້ອງເອີຍ ກ່ອນທີ່ບ່າວຕຽງຊິເດີນທາງໄປເອົາຂອງຝາກຈາກຝັ່ງໄທມາໃຫ້ນ້ອງນ້ຳເນາະພີ່ນ້ອງເນາະ. ກະພໍດີ FC ເພິ່ນຝາກກ່ອງຂອງຂວັນມາໃຫ້ນ້ອງນ້ຳເນາະ ເພິ່ນດີໃຈແຮງເລີຍພີ່ນ້ອງ ແລ້ວກະໃຈຈົດໃຈຈໍ່ລໍເປີດກ່ອງເພິ່ນເນາະ ເພາະວ່າມີ FC ຈາກຊຽງລາຍເພິ່ນຝາກກ່ອງປິດສະໜາມາໃຫ້ອ້າຍນ້ຳ ວ່າຢູ່ຂ້າງໃນມີຫຍັງອີ່ພໍ່ກໍບໍ່ຮູ້ວ່າຊັ້ນ. ເພິ່ນດີໃຈແບບຈົນບໍ່ຮູ້ແນວຊິເຮັດຈັ່ງໃດຫັ້ນນະ ຄືລໍຄອຍຢູ່ຕະຫຼອດ ແຕ່ລະມື້ກໍແມ່ນລໍຄອຍຢູ່ຈົນໄຫ້ເນາະ. ມີມື້ໜຶ່ງຫັ້ນເພິ່ນໄຫ້ ໄຫ້ຢາກເປີດແຮງວ່າຊັ້ນ ພໍ່ຄືບໍ່ໄປເອົາ. ແລ້ວມື້ນີ້ກະບອກເພິ່ນຢູ່ເຮືອນ ກັບເອື້ອຍເພິ່ນຢູ່ເຮືອນນະ ບ່າວຕຽງກະຈະອອກເດີນທາງໄປຮັບເອົາກ່ອງດັ່ງກ່າວຫັ້ນເນາະ ກະເຮັດໃຫ້ເດັກນ້ອຍລຸ້ນ ເຮັດໃຫ້ນ້ອງນ້ຳລຸ້ນແຮງເນາະ. ເພິ່ນກໍບໍ່ເຄີຍທີ່ໄດ້ຮັບຂອງຂວັນແບບຊີ້ຈັກເທື່ອເນາະ ກໍຕ້ອງຂໍຂອບພະຄຸນທາງຜູ້ໃຫຍ່ໃຈດີຈາກຊຽງລາຍທີ່ເພິ່ນໄດ້ສົ່ງກ່ອງຂອງຂວັນນັ້ນມາໃຫ້ເນາະ. ກໍລໍເບິ່ງວ່າຄວາມຕື່ນເຕັ້ນ ຄວາມດີໃຈຂອງນ້ອງນ້ຳເປັນຈັ່ງໃດ ກໍດຽວລໍຕິດຕາມເບິ່ງພີ່ນ້ອງເອີຍ. ແຕ່ກ່ອນທີ່ຈະເດີນທາງໄປເອົາຂອງຂວັນຢູ່ນະຄອນພະນົມ ກໍບ່າວຕຽງຄຳກໍມາຊວນເອົາບ່າວຕ້ອມເນາະ ເພື່ອວ່າຊິໄດ້ອາໄສລົດເພິ່ນຂ້າມໄປເອົາຂອງຝາກດັ່ງກ່າວຫັ້ນເນາະພີ່ນ້ອງເນາະ. ແຕ່ນ້ອງຈ້ອຍມື້ນີ້ບໍ່ຢູ່ພີ່ນ້ອງເອີຍ ເພິ່ນໄປແຍ່ໄຂ່ມົດແດງເນາະ. ດຽວກັບມາຕອນແລງ ຖ້າວ່າມາເຈີເພິ່ນກໍຊິໃຫ້ເພິ່ນເລົ່າ ເພາະວ່າມັນມີເລື່ອງໜຶ່ງທີ່ບ່າວຕຽງຄຳຢາກເລົ່າໃຫ້ພີ່ໃຫ້ນ້ອງຟັງ ເຊິ່ງມີຄົນທີ່ເຂົ້າມາເວົ້າໃຫ້ນ້ອງຈ້ອຍກ່ຽວກັບການເອົາຜົວຄົນໄທ ເປັນຈັ່ງຊັ້ນຈັ່ງຊີ້. ດຽວເຫດການເປັນຈັ່ງໃດກໍລໍຕິດຕາມເບິ່ງຕອນທີ່ບ່າວຕຽງຄຳໄປຫານ້ອງຈ້ອຍເນາະ. ຕອນນີ້ເພິ່ນບໍ່ຢູ່ ດຽວຈະເລົ່າໃຫ້ຟັງພີ່ນ້ອງ. ໂອ້ ເຮັດຫຍັງເດ້ເດັກນ້ອຍນີ້ຫຼາຍແທ້. ກຳລັງເຮັດຫຍັງຢູ່ ຢູ່ຈຸດນີ້ເນາະ ຮ້ານຂາຍນ້ຳປັ່ນ ເຮັດຫຍັງຄືຫຼາຍຄົນແທ້ພີ່ນ້ອງ. ດຽວບ່າວຕຽງຍ່າງເລາະໄປເບິ່ງກ່ອນວ່າເພິ່ນເຮັດຫຍັງຢູ່ຈຸດນັ້ນເນາະ. ເຮືອນຮັກໃນຕຳນານ ກຽມຊິມ້າງແລ້ວໃນອະນາຄົດຈັກໜ້ອຍ ອັນບໍ່ໄກບໍ່ໄກກໍຊິໄດ້ມ້າງ. ເອີ້ນແດ່ດູ ກິນພຽງແຊບໆກໍໄດ້. ກິນສົ້ມມ່ວງ. ຍັງທັນໄດ້ມາຮອດນະ ໃຫ້ເອີ້ນແນວໃດເນາະ. ຄັນບໍ່ເອີ້ນກ່ອນກໍບໍ່ເອີ້ນຊ້ຳນີ້. ບໍ່ໄດ້ເອີ້ນໃຜ. ພຸ້ນນະ ໄດ້ຮູ້ຈັກໃຜ. ພຸ້ນນະ ສະອອນ ໃສວ່າ ສົ້ມໝາກມ່ວງ ເບິດແລ້ວ. ມັນກໍກາຍມັນກັບຂຶ້ນກົກມາແລ້ວ. ແມ່ເອົາອີກ ແມ່ມາ ເອົາໝາກມ່ວງອັນນີ້. ເອີ ແລ້ວມັນລົງມາເລີຍເນາະ. ຮ້ອງລະເບິ່ງດູ ຮ້ອງເບິ່ງດູ. ສີມັນກໍລົງໂລດ. ສີມັນກໍລົງໂລດນະ ຈັ່ງແມ່ນ ລົງມາ ອ້າຍຕຽງຄຳຢາກກິນ. ມັນຮູ້ຄວາມຢູ່ດອກ ເບິ່ງຊົງ. ນ້ອຍໆນີ້ກໍກິນເນາະ. ເອີ ກິນເບິດນີ້. ເອີ ເຈ້ຍເບິດເນາະ. ນ້ອຍໆນີ້ກໍໄດ້. ເອີ ບໍ່ກິນດອກ ຈັກໜ້ອຍເຈັບທ້ອງ ຫາກໍເຂົ້າຫ້ອງນ້ຳມາ. ຈັ່ງແມ່ນຊຸມນຸມກັນຄັກ. ຂ້ອຍກໍດຽວວ່າຖ້າເຈົ້າຊິເຮັດດອງເຮັດຫຍັງອີກຊະດອກ. ຜົວຫຼາຍຄົນແທ້. ເດ້ເນາະ. ຂ້ອຍຢາກເອົາຜົວໃໝ່ກໍບໍ່ມີຄົນເອົາ. ໂອ້ຍ ໄອ້ຄຸມຜົວເກົ່າໃຫ້ມັນໄດ້ກ່ອນເຖາະ. ຜົວເກົ່າໃຫ້ບໍ່ຄຸມແລ້ວ ຄຸມບໍ່ໄດ້ແລ້ວ. ເອີ ຄຸມພວກເກົ່າໃຫ້ມັນຢູ່ກັບທີ່ກ່ອນ ຊິເອົາຜົວໃໝ່ອີກ. ເຂົາຫັ້ນເຂົາບໍ່ຢາກເອົາແລ້ວ ເຂົາຈະເອົາເມຍໃໝ່. ຢາກໄດ້ເມຍໃໝ່ເນາະ ຢາກໄດ້ເມຍນ້ອຍແມ່ນບໍ່? ຢາກໄດ້ເມຍນ້ອຍ ເມຍໄວລຸ້ນ. ເມຍໄວລຸ້ນ. ເຖົ້າແລ້ວ. ປ່ອຍໃຫ້ເອົາໂລດ ລາວຈະຮູ້ສຶກ. ເຊີນ. ເຊີນອີກ. ໂອ້ ເບິ່ງເຮືອນ ປ່ອຍລະລາເຊີນນຳ. ເຫັນບໍ່ ເພິ່ນຖ້າເຮືອນຄົນອື່ນເກົ່າແລ້ວເພິ່ນຍັງເຮັດພຸ້ນເນາະ. ຕອນນີ້ກຳລັງເທຄານເທິງ. ເຮືອນໝູ່ເກົ່າໝົດແລ້ວ ເລີ່ມເຮັດລະບາດນີ້. ໂອ້ ຊ່າງເວົ້າ ຊ່າງເວົ້າອີ່ຫຼີໄດ໋ ເພິ່ນກໍໄດ້. ໄປທາງໃດລະ ເພິ່ນໄປໃສລະ? ນອນນະ. ນອນ. ນອນຕະຫຼາດ. ຕອນນີ້ມັນຍັງແດດເດ້ເນາະ. ເອົາ ດຽວລົບກວນເພິ່ນສ່ຳນີ້ພີ່ນ້ອງ ກະດຽວເຮົາຍ່າງເລາະໆເບິ່ງອີກຈັກໜ້ອຍໜຶ່ງເນາະພີ່ນ້ອງເນາະ. ກະໝູ່ບ້ານນີ້ກໍເປັນໝູ່ບ້ານໜຶ່ງທີ່ບ່າວຕຽງຄຳມານຳສະເໜີຕັ້ງແຕ່ບໍ່ທັນໄດ້ມີຄົນຮູ້ຈັກເນາະ. ກະດຽວນີ້ກະຊິເຫັນຫຼາຍໆທ່ານກະເຂົ້າມານຳສະເໜີເລື່ອງລາວ ນຳສະເໜີວິຖີຊີວິດ ນຳສະເໜີທຸກສິ່ງທຸກຢ່າງທີ່ກ່ຽວກັບບ້ານນາດີເນາະ. ກໍດີໃຈພີ່ນ້ອງທີ່ເຮົາກໍເປັນຄົນໜຶ່ງທີ່ເຮັດໃຫ້ຄົນອື່ນຮູ້ ແລ້ວກໍຢາກເດີນຕາມຮອຍເນາະ. ກໍດີໃຈພີ່ນ້ອງ ດີໃຈທີ່ໄດ້ເປັນສ່ວນໜຶ່ງຂອງສື່ ໃນການນຳສະເໜີວິຖີຊີວິດຂອງຊາວລາວອອກສູ່ສາຍຕາສັງຄົມໂລກເນາະ. ໂດຍສະເພາະແມ່ນວິຖີຊີວິດ ແລ້ວກະສະຖານທີ່ທ່ອງທ່ຽວ ບ່ອນທ່ອງທ່ຽວຕ່າງໆ ວ່າຊີ້ເນາະ. ບ່າວຕຽງກະເປັນຄົນນຳສະເໜີໃຫ້ພີ່ໃຫ້ນ້ອງ. ເອົາ ພີ່ນ້ອງ ດຽວພາເລາະເບິ່ງສ່ຳນີ້ກ່ອນເນາະ. ມື້ນີ້ກະດຽວຈະໄປຫານ້ອງພອຍກ່ອນຈັກໜ້ອຍ ແຕ່ບໍ່ຮູ້ວ່ານ້ອງພອຍຢູ່ຫຼືບໍ່ ກໍລໍຕິດຕາມເບິ່ງໃນ EP ຕໍ່ໄປເນາະ. ສຳລັບ EP ນີ້ກໍຕ້ອງຂໍຂອບພະຄຸນ FC ຜູ້ໃຫຍ່ໃຈດີຈາກຊຽງລາຍທີ່ສົ່ງຂອງຂວັນມາໃຫ້ນ້ອງນ້ຳເນາະ. ກໍດຽວລໍຕິດຕາມເບິ່ງວ່າຂອງຂວັນນັ້ນຈະແມ່ນຫຍັງ ແລະກະຂອງຂວັນນັ້ນຈະຖືກໃຈນ້ອງນ້ຳ ຈະດີໃຈສ່ຳໃດ ກໍລໍຕິດຕາມເບິ່ງ EP ຕໍ່ໄປ. ສຳລັບ EP ນີ້ກໍຕ້ອງກາບຂອບພະຄຸນອີກຄັ້ງໜຶ່ງ. ສຳລັບ EP ນີ້ຂໍກ່າວວ່າສະບາຍດີ. ໄປກ່ອນ. ຊັກເຄື່ອງ.